ବୋଲୁଛେ ରେ। କେନ୍ ବାଟେ ଯାଉଛେ ବୋଲୁଛେ। ମୋକେ ଇ କୁଲେ ନି କି ସେ କୁଲେ ନାଇଁ। ମୁଇଁ ମେଜି ନି ହେଲିନି କି ମନୁଷ ନେ ବି ହେଲିନି। ମୋର୍ ତ ପ୍ଲସ୍ ମାଇନସ୍ କ୍ୟାନ୍ସଲ ହେଇଛେ। ତମେ କେନ୍ତା ଗୋ? ହଁ? ଏକଲା ଦେଖଲା ବେଲେ ଗୁଟେ କିସ୍ ଦେଇ ଦେସ ଯେ। ଏ ମା, କିସ୍ ଦେଲେ କାଁ ରିସ୍ ହଉଛୁ ଗୋ? ସୋ ହ୍ୟାଲୋ, ହାଇ, ନମସ୍କାର, ଯେତ୍କି ଫ୍ରେଣ୍ଡସ୍ ମାନେ ଅଛନ୍, ସବକେ ରିଲାକ୍ସ କେ ଦରକାର। ଫ୍ରେଣ୍ଡସ୍ ମାନେ, ଆପଣ ମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଫେର୍ ଥରେ ମୁଇଁ ଗୋଟେ ଜବରଦସ୍ତ ଭିଡ଼ିଓ ନେଇକରି ଆସିଛେଁ, ଯେନ୍ ଭିଡ଼ିଓ କି ଡୁଙ୍ଗରିପଡ଼ା ନାଟକର ହିଁ ଜବରଦସ୍ତ ଭିଡ଼ିଓ, ଯେନ୍ଟା କି ବହୁତ ସୁନ୍ଦର ଜବରଦସ୍ତ କମେଡି ଅଛେ, ଆଉ ତାର୍ ସାଙ୍ଗେ ସାଙ୍ଗେ ସମ୍ବଲପୁରୀ ଗୀତର ବହୁତ ମଜା ଅଛେ, ଆଉ ସେ କମେଡି ବହୁତ ମଜା ଲାଗ୍ସି। ଆପଣ ମାନେ ସ୍କିପ୍ ନାଇଁ କରବେ, ପୁରା ଫୁଲ୍ ଭିଡ଼ିଓ ଦେଖିନେବେ, ଆଉ ତାର୍ ସାଙ୍ଗେ ସାଙ୍ଗେ ସମ୍ବଲପୁରୀ ଡ୍ୟାନ୍ସ ଆଉ ଗୀତର ମଜା ନେବେ। ତ ଡେରି ନାଇଁ କରି ଆଗକେ ବଢ଼ାବି। ଫ୍ରେଣ୍ଡସ୍ ମାନେ, ଆପଣମାନକେ ମୋର୍ ଦ ୱେଷ୍ଟର୍ଣ୍ଣ ଏକ୍ସପ୍ରେସ୍ ୟୁଟ୍ୟୁବ୍ ଚ୍ୟାନେଲ୍ ହାର୍ଦିକ ହାର୍ଦିକ ଅଭିନନ୍ଦନ, ସ୍ୱାଗତ ଜଣାଉଛେଁ। ଆଉ ଫ୍ରେଣ୍ଡସ୍ ମାନେ, ତାର୍ ସାଙ୍ଗେ ସାଙ୍ଗେ ନା ଭିଡ଼ିଓଟା ରିଏଲ୍ ପୁରା ନ୍ୟାଚୁରାଲ୍ ଅଡ଼ିଓ ସାଉଣ୍ଡରେ ଅଛେ, ବହୁତ ମଜା ଲାଗ୍ବା। ତ ଯିମା ଆଗକେ ବଢ଼ମା, ସେ ସୁନ୍ଦର ଭିଡ଼ିଓଟା ଦିଲ୍ ସେ ଦେଖିନେମା। ଆରେ ଭଉଣୀମାନେ, ଦେଖ ମ ଦେଖ, କେତେ ଦିନ ଯାଇ କେତେ ଦିନ ହେଲାଣି, ହେଲେ ନା ଆମମାନଙ୍କୁ କେ ନାଚିବା ପାଇଁ ବି ଡାକୁ ନାହିଁ। ଆରେ ଭଉଣୀ। ହେଲେ ଭଉଣୀ, କେମିତି କରିବା ମ? ଏ ଭଉଣୀ, ହଁ, ହଁ। ଟିକେ ଆଉ ଗୋଟେ ଗାଁକୁ ଯିବା ଲୋ। ତାହେଲେ ଠିକ ଅଛି ମ, ଚାଲ ଯିବା। ଚାଲ ଲୋ, ଚାଲ ଲୋ, ଚାଲ। କେନ୍ ବାର ଯାଉଛେ, ବୋଲୁଛେ? ମାସି। ଏ, ମୋକେ ମାସି ମାସି ନାଇଁ ବୋଲବୁ। ଏ ମା, ମାଉସୀକେ ମାଉସୀ ନା କହିବି ଯେ କଣ କହିବି ମ? ତାହେଲେ ଠିକ ଅଛି ମ, ତମକୁ ନା ଦେଢ଼ ଶାଶ କହିମି। ହଁ। ହେଲେ ଏ ଦେଢ଼ ଶାଶ। ଓ କରୁଛେ ରେ ମୋର ଭେବ, ମୋର ଭାଇର ମେଜି। ଏ ଦେଢ଼ ଶାଶ, ଆମେ ମାନେ ନା ମେଲୋଡି ନାଚୁ ମ, ନାଚି ନାଚି ବୁଲୁ। ଏ ମା, ମେଲୋଡି ନାଚି ବୁଲୁଛ? ଆହା। ଏନ୍ତା ସୁନ୍ଦରୀଟା ମନେ। ଆହା। ମୁଇଁ ଦେଖଲା କେ ମା, କେଁ କରବି, ମୋର୍ ଦେହଟା କେନ୍ତା ନି କେନ୍ତା ଲାଗି ଯାଉଛେ। ଏ ମା, ଏ ଦେଢ଼ ଶାଶ, କେନ୍ତା ଲାଗୁଛେ ନି ମ? ମୁଇଁ କେଁ କରବି ମା, ମୋର୍ ମା ରାଣୀ ପେଲା ଯେ ମୋକେ ଇ କୁଲେ ନି କି ସେ କୁଲେ ନାଇଁ। ମୁଇଁ ମେଜି ନି ହେଲି ନି କି ମନୁଷ ନେ ବି ହେଲି ନି। ମୋର୍ ତ ପ୍ଲସ୍ ମାଇନସ୍ କ୍ୟାନ୍ସଲ ହେଇଛେ। ଏ ଦେଢ଼ ଶାଶ, ଏମିତି ହୁଏ ମ, ମନ ଦୁଃଖ କରନି ଲୋ। ଏ ଆଇ, ନାଇଁ କାନ୍ଦ ନା ଗୋ। ଏ ନାନୀ ମନେ, ତମେ ନାଚିନି ବାଲି ମନେ। ଏ ମା, ଆମର ରଜା ହତି ଭିଆ ହଉଛେ। ସତେ କି? ତମେ ନାଚି ଯିବ କି? ହେଲେ ମା, କଥା ଗୋଟେ କହୁଛେଁ। କହିଦିଅନି ଗୋ। ତମର ଆଧାର କାର୍ଡ ଧରିଛ କି ନାଇଁ? ଏ ମା, ଆରେ ଏ ଦେଢ଼ ଶାଶ, ଆମେ ନା ଆଧାର କାର୍ଡକୁ ଘରେ ଛାଡ଼ି ଦେଇ ଆସିଛୁ ମ। ଆମେ ନା ସୁଭଦ୍ରା ଯୋଜନା କାର୍ଡ ଧରି ଧରି ବୁଲୁଛୁ। ଏ ମା। ଏ ଆଇ। ମାତ ଭିତରେ ଭଦ୍ରା ଆରି କାର୍ଡ ଭିତରେ ସୁଭଦ୍ରା ବଲସନ୍। ଏ ଭଦ୍ରା ମାଛ ନାଇଁ କାମ ଦେବାର ନା ରେ ଧନ ମନେ, ଏବେ ସଉଲ ମାଛକେ ଲୋକ ମନ କରୁଛନ୍। ଏ ନୁନି, ହେଲେ ତମର ନାଁ ହେଲେ କହନି। ଏ ଆଇ, ଆଗ ତୁମ ପରିଚୟ ଦିଅ ଗୋ, ତୁମେ କୋଉଠୁ ଆସିଛ, କଣ କରିଛ, କିଛି ଜଣା ଯାଉନି। ଏ ମା, ରଚିଟା ଦେଖ ରେ, ଟେଙ୍ଗନା ମାଛ ପଡ଼ାଟା। ଏ ମା, ମୋର ନାଁ କା ପଚାରୁଛ କେ? ହଁ। ମୁଇଁ ତ ରେ ମା, ଧରମଗଡ଼ ଡୁଙ୍ଗରି ପରା। ହଁ। ନାଇଁ ଖେଲେ ପୁନି ଖେଲା ପରା। ଆର୍ ନାଇଁ ଦେଖିଲେ ପୁନି ମୋକେ ଦେଖଲା ପରା। ଏ ମା, ହେଲେ ନନି, ଏ ମା, ତୋର ନାଁ କେନା ରେ ରଚେଟା? ମୋ ନାଁ ଶୁଣିବା? ନାଇଁ ମା, ଏଇ ଟୁକି ଦେଖନୁ, କାହା ଟୁକି ଯେ ଏଇଠି ବୁଟକିଟା। ଆରେ ନନି ବୁଟକି। ହଁ। ତୋକେ ରେ ମା, ଏଇ ଗୋରା ପଦର ପିଲା ପଟେଇ ଦିଛେ ତୋର ଗୁଡ଼ର ଚୁଟକି। ଏ ନନି, ହଁ। ଏନ୍ତା ସୁନ୍ଦରା ଦିଶୁଛୁ, କେଁ କରିଛୁ ପୁତା? ତୋର ମା ଛାଡ଼ିଛେ, ତୋର ମାକେ ଲାଜ ନାଇଁ ରାଣୀ କି? ଏ ମା, ଏଇ ଗାଲ ମାନେ ସୁନ୍ଦରା। କେଁ କରମି, ରିଗାର ମାନେ ଚାବି ଫୋନ୍ ଦେଖୁଛେଁ। ତମେ କେନ୍ତା ଗୋ? ହଁ? ଏକଲା ଦେଖଲା ବେଲେ ଗୁଟେ କିସ୍ ଦେଇ ଦେସ ଯେ। ଏ ମା, କିସ୍ ଦେଲେ କେଁ ରିସ୍ ହଉଛୁ ଗୋ? ଉଇ ମା, ମତେ ଚପ୍ କରି ଚୁମାଟେ ଦେଲା। ଇ ମଲମଲିଆ ସମ୍ବଲପୁରିଆ। ଉଇ ମା, ମତେ ଚପ୍ କରି ଚୁମାଟେ ଦେଲା। ଇ ମଲମଲିଆ ସମ୍ବଲପୁରିଆ। କାଣା କହିମି ରେ ବୈଦି, କାଣା କହିମି ରେ ସମରି, କାଣା କହିମି ରେ ବୈଦି, କାଣା କହିମି ରେ ସମରି। ଉଇ ମା, ମୋର୍ ସପନେ ଆସିଲା ପିଆ, ମତେ ଘାଟି ଚାଲି ମାରିଦେଲା। ଉଇ ମା, ମୋର୍ ସପନେ ଆସିଲା ପିଆ, ମତେ ଘାଟି ଚାଲି ମାରିଦେଲା। ଏ ଆଇ। ଓ। ମୋ ନାଁ ଶୁଣିବା? ଏ ମା, ଶୁନମି ବୋଲତେ ଚାର ଖାଇବା ଲାଗି। ମୋ ନାଁ ହଉଛି ରିଙ୍କି ଗୋ। ଏ ମା, ଏ ରିଙ୍କି। ହଁ। ହେ ମନ୍ଦିର ତରନେ ଶୋଇଥିଲୁ ଯେ ଗୈରା ପଦର ପିଲା ତୋର ଚୁତିରେ ଦେଲା ଚିମକି। ଜାନଲି ନା ତୋର ନାଁ ରିଙ୍କି। ଏ ନାନୀ। ଏ ମା, ଟୁକି ଲୋ ଖାଉଛେ କି ନି ଖାଉଛେ, ଗାଗରେ ମୋସନା ଖାଲି ହାରାତେ। ଠଟାଇ ଦେଲି ରେ ମା, ମୋର୍ ହାତ ଦୁଖୁଛେ। ରେ ନନୀ ହାଡ଼। ହଁ, ଗାଇ। ଶୁଖି ଭାଞ୍ଜି ଯାଉଛେ ରେ ନନୀ। ସକାଲ ସକାଲ ଗୋଟେ ଖୁରି ପୁରା ବାସି ଝାଡ଼ ଗାଗର ହେବ। ଖାଇବି ଗୋ। ଏ ମା, ଏ ଟୁକିର ଏଡ଼େ ବଡ଼ ଖୋସା। ଇ ଖୋସା ଜାନି 6 ପଇସା। ସତେ କେଁ? ଇ ଖୋସା ଜାନି ଅନେ। ମୁଇଁ କହିଲେ ରେ ମା, ଗୋଏଲ ମାର ଲାଗସି ମୋର୍ ସଙ୍ଗେ। ଇ ଗୈରା ବର ପିଲାମାନେ କହିଲେ ସେ ବନେ। ଏ ଆଇ, ଏତା କଥା ନାଇଁ କହ ମା। ହଁ? କଦଲୀ ଗଛେ ମାଲି ଫକୁ ଫକ୍ କଲା। କଦଲୀ ଗଛେ ମାଲି ଫକୁ ଫକ୍ କଲା। ତାତି ତାତି କଲେ ମୋର୍ ଛାତି ତା ଚଲ ଗଲା, ଚଲ ଗଲା, ଚଲ ଗଲା। ଏ ଆଇ। ଓ? ଇ ଗାଁର ପିଲାମାନେ ସେ ପାଣ୍ଠେ ରାତି ବସି ବେଶୀ ଲାଇନ ମାରୁଛନ୍ ତମକୁ। ଏ ମା, ମକେ କେନ୍ ଲାଇନ ମାରସନ୍ ରେ ମା, ବୁଢ଼ା ଛଣା ଲୋକକେ। ମାରୁଛନ୍। ମକେ ଯଦି ଲାଇନ ମାରମେ ବେଲେ ତ ତାକା ଟ୍ରାନ୍ସଫର୍ମରଟା ପୋଡ଼ି ଯିବା ନା। ହଏ ରେ ଧନ, ତୋର ନାଁ କହ ରେ ଭାଇ? ଏ ଆଇ। ହଁ। ତାହେଲେ ଶୁଣ ମା। ହଁ। कोनो घरी कोनो बेरा मा बैठे रथे पान ठेला मा। हाँ। कोनो घरी कोनो बेरा मा बैठे रथे पान ठेला मा, कतका कथे ठरा नरा रे, नरा रे, नरा रे। ए राई किया गाड़े सुआ काय बल संबलपुरिया पिला रे। ए राई किया गाड़े सुआ काय बल संबलपुरिया पिला रे। ଆରେ ନାନୀ। ହଁ, ଗୋ ଆଇ। ତୋର ନାଁ କାଣା ବେଲୁ? ମୋର ନାଁ ହଉଛି ଦେବକୀ। କିଏ ମୋର ମାରେ ଦେବକୀ? ହଁ। ଦେଖ ରେ, ଇ ସତୀ ସାବିତ୍ରୀ ଦେବକୀ। ମୁଇଁ ଦ୍ୱାପର ଯୁଗେ ଶୁଣିଥିଲି, କୃଷ୍ଣ ମହାପ୍ରଭୁଙ୍କର ତାର ମା ହେଇଥିଲା ଦେବକୀ। ଇ କଲି ଯୁଗେ ତୁଇ କାର ମାରେ ମୋର ଦେବକୀ? ଗୋ। ଏ ମା, ଦେବକୀ। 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 ଏ ଡେଢ଼ ସାସ୍, ମତେ କାଏଁ ଚିମକିଲ ମା? ଏ ମା, ଟୁକୁଲି କାହା ଟୁକୁଲି ଗୋଟେ କାଲି ଦିଶୁଛି ମା। ଆରେ ନନୀ, ଏ ତୋର ନାଁ ଟିକେ ପଚାରି ବୋଲଛେ। ହେଲେ ଡେଢ଼ ସାସ୍। ଓ? ମୋ ନାଁ ଶୁଣିଲା ପରେ ରଜା ଘରକୁ ନଚା ପାଇଁ ନେବ ତ? ଏ ମା, ତୋର ନାଁ କାଁ କାଁ ପଚାରୁଛେ ବୋଲଛୁ କେଁ? ଇ ଗୈରାପଦର ଗାଁନେ ମୁଇଁ ଅଗନାବାଡ଼ି ହେଇଛେଁ। ଅଗନାବାଡ଼ି ହେଇଛେଁ ବୋଲି କରି ତୋକେ ମକା ଗୁଣ୍ଡ ଖେବୁ ଦେବି, ଅଣ୍ଡା ଦୁଇଟା ଦେବି। ତୋକେ ବିଶ୍ୱାସ ନାଇଁ ହେଲେ ହେ ଆମ୍ବେକେ ପଚାର। ହସି ଆମ୍ବେ କେନ୍ତା ଯେ ମୋର। ଏ ଡେଢ଼ ସାସ୍। ଓ? କେଁ ହେଲା ରେ ମୋର ଭାଇର ମେଜି? ତମେ ଆମର ଦାମ ଜାଣିଛ? ଏ ମା, କେତେକ ବୋଲୁଛ? ଆମର ଦାମଟା ହଉଛେ ଚାରି ଭଉଣୀ ମାନଙ୍କ 40,000 ଟଙ୍କା ମ। ଏ ମା, ତମର ଚାର ଭେନକେ 4000 ଟଙ୍କା? ହଁ, ହଁ। ଏ ନାନୀ ମନେ, ମୁଇଁ ତମକେ 00 ବୋଲୁଛେଁ। ଏ ମା, ଇ 00 ବେଲେ କାଣା ଲୋ ଡେଢ଼ ସାସ୍? ଏ ମା, 00 ବୋଲେ ନାଇଁ ଜାନ କେଁ? ଆମର ରଜା ନେ, ରଜା ହରତି ଫିରି ନେ ଖାଇବାଟା, ଫିରି ନେ ନାଚବାଟା। କିଛି ନାଇଁ ତ ସେଟା କହୁଛନ୍ 00। ସତେ କି? ହେଲେ ଢେଡ଼ସା, ଏମିତି କଲେ ଚଲିବ କି ମ? କେ ଫ୍ରିରେ ନାଚି ଯାଇସି କେ? ମୁଁ ନା 40,000 ଟଙ୍କା ନେବି, ଗୋଟେ ଟଙ୍କା ବି କମ୍ କରିବିନି। ଏ ମା, ଏ ନନୀ, ଆମର ଧରମଗଡ଼ରେ ବିଜଲି ବତି ସୁଇଚ୍ ଟିପି ଦେଲେ ଜଲସି। ବିଜଲି ବତି ସୁଇଚ୍ ଟିପି ଦେଲେ ଜଲସି। ତୋର ଏନ୍ତା ଟୁକିଲ ମନେ ରେ ନନୀ ହେ ରୋଡ ତରା ତରା ମିଲସି। ଏ ଢେଡ଼ସାସ୍, ବା, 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 ଇ ବୁଢ଼ୀ ବୟସ କଣ ପାଇଁ ଏମିତି ହେଇଯାଉଛ ମ? ସତରେ ତମକୁ ସମ୍ଭଲେଇ ହବନି। ଏ ମା, ଆମକେ କା ବୁଢ଼ୀ ବୋଲସୁ? ଆମେ ବୁଢ଼ା ବୁଢ଼ୀ ଲୋକକେ ଆମର ହାଡ଼େ ରସ, ଆମର ହାଡ଼େ ରସ ଅଛି, ହାଡ଼େ ବଲ ବି ଅଛି ଆମର। ସେଟା ତ ଦେଖା ଯାଉଛି ମ, ଇ ବୁଢ଼ୀ ବୟସ କେମିତି ତମ ଯୌବନଟା ଚହଟି ପଡୁଛେ। ଏ ଶୁଖଲା ଗଛେ ନାଚଲା କୁକୁଡ଼ା ଉଷୁନା ଚଉଲର ଭାତେ, ଶୁଖଲା ଗଛେ ନାଚଲା କୁକୁଡ଼ା ଉଷୁନା ଚଉଲର ଭାତେ, ତମର ଏନ୍ତା ବୁଢ଼ୀ ରଙ୍ଗ ମାନେ ଗଦା ଗଦା ମୋର ହାତେ, ଗଦା ଗଦା ମୋର ହାତେ। ଏ ମା, ଇଟା ତ କାଁଟା ଯେ ଗଦା ଗଦା ମିଲବା? ତମର ଏନ୍ତା ବୁଢ଼ୀ ମାନେ ଗୋ। ଆମର ଏନ୍ତା ବୁଢ଼ୀ ମାନେ ପିଲା ଛୁଆ ପେଇଛୁ ଯେ ପିଲା ଛୁଆ ତ ଆମକୁ ରଖିଛେ ନା ଘରେ। ଏ ନନୀ, ଚାପି ମୁ ଫୁକି ଫୁକି ପାନ୍ ଖେବ କଲେ, ଚାପି ମୁ ଫୁକି ଫୁକି ପାନ୍ ଖେବ କଲେ, ଯେତେ ସୁନ୍ଦରୀ ହେଲେ କାଁ କରବୁ ରେ ନନୀ, ଇ ଗୋଇରା ପଦର ପିଲା ମନର ତଲେ। ବା, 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 ସତରେ ଇ ବୁଢ଼ୀ ବୟସ ତମକୁ ପାରି ହେବନି ମ। ଏ କଞ୍ଚା ମରିଚ ରାଗ ରାଗ, ଶୁଖା ମରିଚ ରାଗ। ଏ କଞ୍ଚା ମରିଚ ରାଗ ରାଗ, ଶୁଖା ମରିଚ ରାଗ। ମୁଇଁ ଛତିଶଗଡ଼ର ବୁଝନି ନନୀ, ଜାନି ଶୁନି କରଲା, ଜାନି ଶୁନି କରଲା। ବୁଝିଲ ନା ଢେଡ଼ସାସ୍? ହଁ, ଆରେ ତୋର ନାଁ କହ। ମୋର୍ ନାଁ? ହଁ। ମୋର୍ ନାଁ ଶୁଣିବ? ହଁ। ମୋର୍ ନାଁ ନିଆଲି, ମୋର୍ ଗାଁ ରେଙ୍ଗାଲି। ମୋର୍ ନାଁ ନିଆଲି, ମୋର୍ ଗାଁ ରେଙ୍ଗାଲି। ଚିକିନି କଲି ରେ ମୁଇଁ ଫୁଲ କି କଲି, ଚିକିନି କଲି ରେ ମୁଇଁ ଫୁଲ କି କଲି। ମୋର୍ ପଛେ ପଡ଼ି ଅଛନ୍ କେତେ ଟିଙ୍ଗାଲି। ଏ ଢେଡ଼ସାସ୍। କରୁଛେ ରେ ମୋର୍ ବେମୋହ। ଶୁଣୁଛ ନା ମ? ହଁ, ଶୁଣୁଛେଁ। ଏ ଲେହୁ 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 ରେ ମୁଇଁ ତ ବଡ଼େ ରସାଲି, ମୁଇଁ ତ ବଡ଼େ ରସାଲି। ଏ ଲେହୁ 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 ରେ ମୁଇଁ ତ ବଡ଼େ ରସାଲି, ମୁଇଁ ତ ବଡ଼େ ରସାଲି। ହେ ନନୀ, କାଣା ବେଲୁ? ମୋର୍ ନାଁ ହଉଛି ନିଆଲି। ନିଆଲି। ଆରେ ମୋର୍ ନିଆଲି। ଠିକ୍ ଅଛେ ମା। ଆରେ, ତୁଇ କାଲି ବୋଲବୁ ତ ନିଆଲି ବେଲୁ। ତୋର୍ ଲାଗି ପଦେ କହେବି କେଁ? କହିଦିଅନି ମ। ଏ ଝୁମକା ବାଲି ରେ ଚିକିନି କାଲି, ତୋର ବହରି ବାଲ ଗାଲେ ପଡ଼ିଛେ। ଝୁମକା ବାଲି ରେ ଚିକିନି କାଲି, ତୋର ବହରି ବାଲ ଗାଲେ ପଡ଼ିଛେ ଝୁଲି। ତୁଇ ଚାହିଁ କହାର ଯେ ବଲିଛେ ତୋହର, ମହକି ଯାଏ ସୁଆସିରେ ଚାଲି। ତୁଇ ଚାହିଁ କହାର ଯେ ବଲିଛେ ତୋହର, ମହକି ଯାଏ ସୁଆସିରେ ଚାଲି। ଇଏ ମା, ତୋର କଥା ଜାନଲି ନା, ଶୁନଲି ନା ରେ ମା। ହେ ଟୁକିଲ ଗୋଟେ କାହା ଟୁକିଲେ, ବଡ଼ ଆମ୍ ଗଛ ପରା ଦିଶୁଛେ ମା। ପଚାରି ଦେଖସି। ଏ ଆଇ, ଡରିଗଲ କି ଲୋ? ଏ ମା, ଦେଖୁଛ ଟୁକିଲ, ଆମ୍ ଗଛ ପରା ଏନ୍ତି ଏନ୍ତି ଧୁନି ଦଉଛେ ଯେ ଆମ୍ ଥିଲେ ହିଟି ପରା ବେଲି ମା। ଏ ଆଇ, କଣ ପାଇଁ ଏମିତି କଥା କହୁଛ ଲୋ? ଏ ନାନୀ, ତୋର ନାଁ ଟିକେ ପଚାରି ବୋଲି କହିଲି। ମୋ ନାଁ କହିଲେ ମତେ କଣ ଦେବ ଲୋ ଆଇ? ଏ ମା, ଇ ଗାଁନେ ଅଗନା ବାଢ଼ିଛେ। ସତେ କେଁ? ହେ ନାନୀ ମନକେ ଦୁଇ ଦୁଇଟା ଅଣ୍ଡା ଦିତେ, ତୋକେ ଚାରଟା ବି ଦେବି ବୋଲୁଛେ। ନା, ନା, ମୁଁ ଚାରଟା ଖାଏ ନାଇଁ ଲୋ। ହଁ? ମୁଁ ଅଧିକ ଖାଏ ଲୋ। ଏ ମା, ଏତେ ଅଧିକ ଖାଇକି ତ ଅଣ୍ଡା ଖାଇକି ଭୁସ୍କି ହଉଛୁ। ଏ ଆଇ। ଆରେ ଭୁସ୍କି, ତୋର ପିଲା ଚିଲା ଗୋଟକି ନାଇଁ। ଏ ଆଇ। ହେନ୍ତା କଥା ନାଇଁ କହ ଗୋ। ହଁ? ଏ ଆଇ। ତମକୁ ନା କିଛି କଥା କହିବି ଲୋ। ଏ ମା, ମକେ କେଁ କଥା କହିବୁ? ନାଇଁ ରାଗ ତ? ମୁଇଁ ପଦେ କଥା କହିସିନି ତୋକେ। କହ। ଇ ତୋର ମୁହଁ ମଲକା ସୁହାଗି କଥା। ମୁହଁ ମଲକା ସୁହାଗି କଥା, ଉପରେ ସ୍ୱାଦ ଭିତରେ ପିତା। ଚିତ୍ତେନି ମନମୋହନି ଅଟା ମଲକେ ଦେସୁ। ମୁହଁକେ ଦେଖିଲେ ଧୁଧୁରି ମୁଇଁ ରେ, ପଇସା ଦେଖିଲେ ହସୁ। ଏ ମା, ଏ ଆଇ, ଛି, ଛି, ଛି। ଏ କୁକୁରା ଚରବା କେତେ, କୁକୁରା ଚରବା କେତେ। ବାଟି ବାଟି ମନୁଷର ଜୀବନ ଥିବା ପତେ, ଜୀବନ ଥିବା ପତେ। ଏ! ଲାଗୁଛେ ରେ ବାର ଘରନ୍ ଟୁକି। ଜୀବନ ଯିବା ବୋଲଛେ, ବାଛି ବାଛି କରୁ ବୋଲ ତ ବାର ଘରନ୍ ବୋଲବେ। ଏ ଆଇ। ବାଛି ବାଛି ମନୁଷ କରମୁ ଗୋ। ଆରେ ମୋର ବାର ଘରନ୍ କହ। ଏ ଆଇ। ଶୁନ ଗୋ। ହଁ, ଶୁନୁଛେଁ। ହାୟ ରେ। ଏ ମୁଇଁ ରସାଲି ନାନୀ। ହାୟ ରେ। ହେଲି ତୋର ଦିବାନୀ। ହାୟ ରେ, ମୁଇଁ ରସାଲି ନାନୀ। ହାୟ ରେ, ମୁଇଁ ତୋର ଦିବାନୀ। ରସାଲି ନାନୀ ରେ, ମୁଇଁ ତୋର ହେଲି ଦିବାନୀ ରେ। ମୁଇଁ ରସାଲି ନାନୀ ରେ, ମୁଇଁ ତୋର ହେଲି ଦିବାନୀ ରେ। ଏ ଆଇ। ଓ କରୁଛେ ରେ। ବାବା ଲୋ, ଇ ଗାଁ ବୁଢ଼ା ମନକେ ଦେଖିଲେ ବେଶୀ ଚମକୁଛ ନା? ଏ ମା, ବୁଢ଼ା ବୁଢ଼ୀ ହେଲେ ନି ଚମକୁମୁ ନା କେଁ? ଆମେ ହଉଛୁ ସଇଲା ବଇଲାଟା। ତମେ ମନୁଷ ନା ଅଲଗା କରି ଗା ହେସ, ପିଲା ଗୋଟେ କେଁ ବେଲା ଇନ୍ତି କରସ, ଅଲଗା ଲାଗସ। ଏ ଆଇ। ହଁ? ଖୁବ୍ ବେଲ କି ନି ହିଅ ଗୋ। ହଁ। ଏ ମୋର ବୁଢ଼ୀ ଆଇ, ଏ ମୋର ବୁଢ଼ୀ ଆଇ, ଏ ମୋର ବୁଢ଼ୀ ଆଇ ଗୋ, ଏ ମୋର ବୁଢ଼ୀ ଆଇ। ଆରେ ନାନୀ, ତୋର ନାଁ କାଣା? ମୋ ନାଁ ହେଲା। ହଁ। ମୋ ନାଁ ହେଲା ଲୋ ଆଇ, ମାଲ। ମାଲ। ହଁ, ହଁ। ବାପରେ ମାଲ। ହଁ। ଦେଖି ଆସ ରେ, ଗୈରା ବଜାର ପିଲାମନେ। ଧରମଗଡ଼ ଡୁଙ୍ଗରିପଡ଼ାର ମାଲକେ ଦେଖି ଆସ। ହଁ। ବାପରେ ମାଲ। ଇ ଟୁକିର ନାଁ ମାଲ ନାଇଁ ସେ। କାଣା ସେ ଗୋ? ମୁଇଁ ଜାନିଛେ ତୋର ନାଁ। କାଣା? ଏ ଟୁକିଲର ନାଁ ହଉଛେ 143। क्या? ଇ ଟୁକିଲକେ ଯେ ବିହା ହେବ, ତାକେ ଛୁଆ ଗୋଟେ ମିଲବା ଫ୍ରି। ଏ ଗୋ ଆଇ। ଏ ଆଇ, ଲାଜ ନାଇଁ ଗୋ, ନାତନକେ ହେନ୍ତା ବଲସନ୍ କେ ଗୋ? ଏ ନନି, ତୋର ନାଁ ମାଲ ଏ? ହଁ, ହଁ। ୱା ୱା ରେ ମାଲ, ୱା ୱା ରେ। ଠୁମୁକା ଠୁମୁକା ଦୁଇଟା ଗାଲ, ୱା ୱା ରେ ମାଲ। ତୋର ସିନ୍ଦିରି ସିନ୍ଦିରି ଦୁଇଟା ଗାଲ, ୱା ୱା ରେ ମାଲ। ଏ ନାନୀ ମାନେ, ଚାଲ, ଆମର ଅଜା ହର୍ତି ଭୋଜି ହେଇଥିବା ନା? ହଁ, ହଁ। ଏ ମା, ଖାଇବ ଆରି ଯିବ। ଚାଲ ରେ ମା, ହେଲେ ଗଜେ ମସ୍ତି କରବା, ନଚା ଡେଗା କରବା। ହଏ ଗୋ, ହଏ ଆଇ। ହଁ, ଚାଲ। ଚାଲ ଗୋ ଆଇ। ତ ଫ୍ରେଣ୍ଡସ୍ ମାନେ, ଆପଣମାନକେ ଭିଡ଼ିଓଟା ଭଲ୍ ହି ଲାଗିଥିବା। ଆଉ ମୋର ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନକେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ଗୁଟେ ଲାଇକ୍ କରନ୍, ଗୁଟେ ସେୟାର କରନ୍, ସବସ୍କ୍ରାଇବ୍ଟା ବଢ଼େଇ ଦିଅନ୍, ବେଲ୍ ଆଇକନ୍ଟା ଭଲସେ ବଜେଇ ଦିଅନ୍। ଆଉ ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓରେ କିଛି ଗଲତି ଥିବା ବୋଲେ ମତେ ଛୋଟିଆ କମେଣ୍ଟ କରନ୍, ଯେନ୍ଟାକି ମୁଇଁ ବହୁତ ଜଲ୍ଦି ସୁଧରେଇ ପାରବି। ଆଉ ଫ୍ରେଣ୍ଡସ୍ ମାନେ, ଏଇ ଡୁଙ୍ଗରିପଡ଼ା ନାଟକର ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଲେ ମତେ ଆଉ ଗୋଟେ କମେଣ୍ଟ କରନ୍, ଯେନ୍ଟାକି ମୁଇଁ ନେକ୍ସଟ ଆଉ ଗୋଟେ ଭିଡ଼ିଓ ଜଲ୍ଦି ସେ ଜଲ୍ଦି ଛାଡ଼ି ପାରବି। ତ ରହିଲି ଫ୍ରେଣ୍ଡସ୍, ଜୟ ମା ମାଣେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।